ଆଗୋ ଗଜଗମନି ମୋର ଗେଲେଇ ରାନୀ, ନେଇ ଚିହ୍ନି ବୋଲି କହ ସତ। ଗଜଗମନି ମୋର ଗେଲେଇ ରାନୀ, ନେଇ ଚିହ୍ନି ବୋଲି କହ ସତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇଁ ହେବ ଗୋ, ନି ହେମି ତୁମର ଭଞ୍ଜା ତ। ତୁମେ ମୋର, ତୁମେ ମୋର ମାଇଁ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ଆଗୋ ମାଇଁ। ହଁ ଗୋ ବାବୁ। ଆଗୋ ମତେ ଯେତେବେଲେ ଜର ହେଉଥିଲା, ତୁମେ ଗଲ ପାନ ଆନି ଗୋ, ଧନ ତୁମେ ଗଲ ପାନ ଆନି ରେ, ଧନ ତୁମେ ଗଲ ପାନ ଆନି। ହେ ତମର ଡେବରି ଖାକେ ଗରିଆକେ ଧରି ହେଉଥିଲ ହୁରୁଗୁନି। ଡେବରି ଖାକେ ଗରିଆକେ ଧରି ହେଉଥିଲ ହୁରୁଗୁନି। ସଖା। ମୁଇଁ ଭଗବାନକେ କହବି ଯେ ପିଲାକେ ଆର୍ ଜନ୍ମରେ ଟୁକେଲ ଜନ୍ମ କରବେ ଆର୍ ମତେ ମନୁଷ ପିଲା ଜନ୍ମ କରବେ। ଇ ପିଲା ଚାଲି ଦେଖୁଛ କେନ୍ତା ଟୁକେଲ ଲୋକର ମାର୍ କରବାର ଚାଲି ଜାଣୁଛନ୍ ଯେ। କେନ୍ତା କରି ପାଏନ୍ ଆନି ଯାଇଥିଲି ମୁଇଁ? ମାଇଁ ଗୋ, ଜୁଡ଼ା ଘରିଆ ଧରିକରି ଖାକେ ପାନ୍ ଧରିକରି କେତେ ଚାହାନି ଚାଖି ଗୋ ମାଇଁ। ଆଗୋ ମତେ ଯେତେବେଲେ ଜର ହେଉଥିଲା, ତୁମେ ଗଲ ପାନ୍ ଆନି ଗୋ, ଧନ ତୁମେ ଗଲ ପାନ୍ ଆନି ଗୋ, ମାଇଁ ତୁମେ ଗଲ ପାନ୍ ଆନି। ଡେବରି ଖାକେ ଗରିଆକେ ଧରି ହେଉଥିଲ ହୁରୁଗୁନି। ଡେବରି ଖାକେ ଗରିଆକେ ଧରି ହେଉଥିଲ ହୁରୁଗୁନି। ତୁମର ସତୀପଣ ସତେ ରକ୍ଷା ହେଲା, ଇ କଥା ଟିକେ କହେବ ତ। ତୁମେ ସତୀ କି ଅସତୀ, ଇ କଥା ଟିକେ କହେବ ତ। ତୁମେ ମୋର, ତୁମେ ମୋର ମାଇଁ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର ମାଇଁ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ଚତୁରୀ ଛାଇଲି ମୋର ଚନ୍ଦନ ବଦନୀ ଗୋ, ଚନ୍ଦନ ବଦନୀ ଗୋ, ଚନ୍ଦନ ବଦନୀ। ଏ ତୋର କୁଆଁରୀ ଗାଲରେ ଚୁମି ଦେତି ରେ। ଚହଟ ଚମ୍ପା ଫୁଲେ ରେ ଧନ। ଇ ଦେଖ। ହଇ କି ରାଧା ମାଇଁ ଗୋ। ତ ଗେଲ କରୁଛ ମାଇଁ ଗୋ। ପଚରାଲା ବେଲେ ପଚରି ଦଉଛ କେନ୍ତା କେନ୍ତା କଥା ମାନେ। ଏ ମା, ହଁ, ପଇସା ଦେନା ପୁତା, ତପ ଚାହା ପିନା। ଦେଖ, କୃଷ୍ଣ ସଙ୍ଗେ ମୁଇଁ ପିରତି କଲି ବୋଲିକରି ମତେ ଗୋପପୁରେ ସମସ୍ତେ ଅସତୀ, ବିଟପି, କଲଙ୍କିନୀ ବୋଲିକରି କହେଲେ। ଆଉ ସେଇ ପିଲା ଯଦି ଆଜି ପରର କଥାକେ ଧରିକରି ମତେ ଅସତୀ ବୋଲବେ ବୋଇଲେ ମୁଇଁ କାହାର ମୁହଁ ଦେଖିକରି ବାଟ ଚାଲବି, ତମେ କହ। ତୁମେ ଏବେ ଜଷ୍ଟ କହିଲ ଗୋ ମାଇଁ। ଜଷ୍ଟ। ଯେବେ ଦେଖିବ ଦୁଇ ନୟନ ତେବେ କହିବ ଗୁରୁ ବଚନ। ତ ଦେଖଲା କଥା କହୁଛେ ମୁଇଁ, ଯେତେବେଲେ କୃଷ୍ଣଙ୍କୁ ତ ଜର ହେଇଥିଲା, ଇ କଲି ଯୁଗେ ଜର ଆନଲେ ଡକ୍ଟରଖାନା ଯାଉଛନ୍ ସଖା, କୃଷ୍ଣକେ ପାଏନ୍ ଗୁଟେ ଗରିଆ ଗୁଧେଇ ଦେଲେ ଯେ ତମର ଜର ଛାଡ଼ିଗଲା। ସେଟା ତୁମେ ପରୀକ୍ଷା। ସତୀ କି ଅସତୀ, ଚନ୍ଦ୍ରସେନା ମାମୁକେ ବିବାହ ହେଲେ, ଘର ବନାଲେ ମୋର ମାମୁ କେବେ ରହିଲେ ନାହିଁ। ଖାନା କିଛି ଖାଇଲେ ନାହିଁ। ମାମୁ ଘର ଧନ ଭଞ୍ଜା ନି ଖାଇବା ଯେ କିଏ ଖାଇବା? ହେତେ ଧନ ସମ୍ପତ୍ତି। ଏତେ ମାଙ୍ଗି କରି ଖାଏ ତ, ଖାଇବାଟା ମନେ ନାଇଁ ନ। ଖାଇକରି ତମେ ତମର ଘରକେ ପଲାତ। ଏ ଗୋ, କି କଲି ଯୁଗେ ଜର ଆନଲେ ମାନେ କେ? ଏ ବା 4 ଦିନ ଗାଧବୁ ନାଇଁ ବୋଲୁଛ। ଆରୁ କୃଷ୍ଣକେ କେହେନୁ ଜର ଆନଲା ଯେ ପେନ୍ ଗୁଧାଲାକେ ଛାଡ଼ଲା। ସଖା ହୋ, ଦିନେ ରାଧାକେ କାଁ ବୋଲ? କାଁ ବୋଲ? ଏଟା ସେ କହେବ ନା, କାଁ ବୋଲୁଥିଲେ? ଲଲିତା ବିଶାଖା ମାନେ କାଁ ବୋଲୁଥିଲେ? କାଁ ବୋଲୁଥିଲେ? ଏ ବିଶାଖା। ଏ ବିଶାଖା। ହେ ରାଧା ଗାଧଲା ଗାଟେ ନାଇଁ ଗାଧବୁ ରେ। ଓଏ। ହେ ରାଧା ତ ଗୁଟେ ବାଞ୍ଝେନଟା ବୋଲ। ଓଏ। ବାଞ୍ଝେନଟା ବି ବୋଲନ୍ ସଖା। ରାଧାକେ। ଏ ଗୋ, ଚନ୍ଦ୍ରସେନାକେ ତ ତମେ ନପୁଂସକ କରି କରି ଜନ୍ମ କଲ। ଆର୍ ପିଲା ଛୁଆ ହେବା କେନ୍ତା? ହଏ ଗୋ ମାଇଁ, ତୁମର ସେ ସତୀପଣ କଥା ଟିକେ କହ। ତମେ ସତୀ ଆଏ କି ଅସତୀ ଆଏ? ଇ ରାଧା ତୁ ଚରୁଣୀ ବୋଲି। ହି ରାଧା ତୁ ଚାରୁଣୀ ବୋଲି। ହଁ। ହି ଗୋପେ ଉଡୁଛି ବାଣ। ନନ୍ଦର ବେଟା କାଲିଆ ସୁନା ନାଇଁ ମାନୁଛେ ମୋର୍ ମନ। ନନ୍ଦର ବେଟା କାଲିଆ ସୁନା ନାଇଁ ମାନୁଛେ ମୋର୍ ମନ। ଦ୍ୱାପର ଯୁଗରେ ରାଧାକେ କେତେ କଥା କହିଲେ ଗୋପପୁରେ। କେତେ କଥା କହିଲେ? ରାଧା ତ ଚନ୍ଦ୍ରସେନ ସଙ୍ଗେ ବାହା ହେଇଛେ। ହଁ, ହଁ। ପୁଣି କୃଷ୍ଣ ସଙ୍ଗେ ପ୍ରେମ ସମ୍ପର୍କ ପ୍ରେମ ସମ୍ପର୍କ ରଖିଛ। ରାଧା ପ୍ରକୃତେ ଅସତୀ, ଦୁଚାରୁଣୀ, କଲଙ୍କିନୀ ନାରୀଟେ। ଇ କଥା ଯେତେବେଳେ ଭଗବାନ ଶ୍ରୀକୃଷ୍ଣ ଜାଣି ପାଇଲେ, ଜାଣି ପାଇଲେ। ତ କୃଷ୍ଣଙ୍କର ଆଖିରୁ ଲୁହ ବାହାରି ଆସିଲା। ଲୁହ ବାହାରିଗଲା। କୃଷ୍ଣ ନାମ 100 ଥର ଜପିବୁ ଯାହା, ହଁ। ରାଧା ନାମ ଥରେ ଜପିଦେଲେ ତାହା। ତାହା। ରାଧାଙ୍କର ନାମରେ ଏତେ ଶକ୍ତି ଥିଲା, ହଁ। ଯେ ରା ବୋଲିକରି ଯଦି ଆମେ ଗୁଟେ ଅକ୍ଷରଟା ଆମେ ତୁଣ୍ଡରେ ଧରିଦେମୁ, ହଏ ଗୋ। ବୋଇଲେ ଆମର ଇ ଶରୀରରୁ ଅଧା ପାପଟା ଖଣ୍ଡନ ହେଇଯିବ। ହଉଛି। କିନ୍ତୁ ଦ୍ୱାପର ଯୁଗରେ ରାଧାଙ୍କୁ ସମସ୍ତେ ଅସତୀ ବୋଲୁଛନ୍। ହଁ। ଯଦି ରାଧାକୁ ପ୍ରମାଣ ଯଦି ମୁଇଁ ନେଇ ଦେବି ସତୀ ସ୍ତ୍ରୀ ବୋଲିକରି, ବୋଇଲେ ଯୁଗେ ଯୁଗେ କଥା ରହିଯିବା ଯେ ରାଧା ଗୁଟେ ଦୁଚାରୁଣୀ ବୋଲି। ହଏ ଗୋ। ଆଉ ଭଗବାନ ଶ୍ରୀକୃଷ୍ଣ ଦିନେ ପରୀକ୍ଷା କଲେ। କାଣା କଲେ? ତ କାଣା ହେଇଥିଲା ଜାଣିଛ? ହଁ, ହଁ। ହିମା ଦିନେ କୃଷ୍ଣଙ୍କୁ ହେଲା ନବ ଜର, ଶ୍ୟାମ ନାଗର ମୁରଲୀଧର। ଔଷଧି କଲେ ଗୋ ଛାଡ଼େ ନାହିଁ, ଯେଣୁ ମନ ଜର ଗୋ ଅଟେ ସେହି ମୋର ଗେଲା ଅଟେ ସେହି। ତ ଭଗବାନ ଶ୍ରୀକୃଷ୍ଣ ଏଟା ଯାଇକରି ପରୀକ୍ଷା କରୁଛନ୍। ହଁ, ହଁ। ତ କୃଷ୍ଣଙ୍କୁ ଦିନେ ନବଜର ହେଇଥିଲା। ନବଜର ହେଲା। ତ ସେ ସମୟରେ ତ ହସ୍ପିଟାଲ ସୁବିଧା ନାଇଁ ଥାଇ। ନାଇଁ ଥାଇ। ବୈଦ ବୁଢ଼ା ମାନେ ଆସିକରି ଚେରିମୂଲି ଆଣିକରି ଯାହା ଦ୍ୱାପର ଯୁଗରେ ସମସ୍ତଙ୍କୁ ଚିକିତ୍ସା କରୁଥିଲେ। ତ ଯଶୋଦା ଗୋଟେ ବୈଦକି ଡାକିଲେ। ହଁ, ତ ବୈଦ କାଣା କଲେ? କାଣା କହିଲେ? ଆଗୋ ବୈଦ ଆସି ଦେଖିଲେ ନାରୀ, ନାଡ଼ି ଦେଖି କରି ଗୋ ଦେଲେ କହି ମଗେନା ଦେଲେ କହି। ତ କୁମାର ଆଉ ନ ବଞ୍ଚିବ, ଉପାୟ କଲେ ଗୋପେ ରହିବ। ତ ବୈଦ ବୁଢ଼ା ଆସିକରି ଭଗବାନ ଶ୍ରୀକୃଷ୍ଣଙ୍କର ଶିରା ପ୍ରଶିରା ନାଡ଼ୀକୁ ଦେଖୁଛନ୍। ହଁ, ହଁ। ଆମର ଜସ୍ମିନ ଝିଅ ସମ୍ମାନ ସହିତ 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର। ହରି ବୋଲ। ଆଉ ବୈଦ ବୁଢ଼ା ଭଗବାନ ଶ୍ରୀକୃଷ୍ଣର ନାଡ଼ୀ ଶିରା ପ୍ରଶିରାକେ ଦେଖିଲେ ଆର୍ କାଁ ବୋଇଲେ ଜାଣିଛ? କାଁ ବୋଇଲେ? ହେ ଯଶୋଦା, ତୁଇ ଆଉ ଯେତେ ଔଷଧ କଷା କଲେ ବି ତୋର ପିଲା ଆଉ ନେଇ ବଞ୍ଚେ ନା ରେ। ହଁ। ଇ କଥା ଯେତେବେଲେ ବୈଦ ବୁଢ଼ା କହିଦେଲେ ଯଶୋଦା, ହଁ, ହଁ। ଯଶୋଦାଙ୍କର ଆଖିରୁ ଲୁହ ବାହାରି ପଡ଼ିଲା। ଲୁହ ବାହାରି ଆଉ ଯଶୋଦା କହିଲେ, ଯେନ୍ ଛୁଆକେ ମୁଇଁ ଜନ୍ମ ନେଇ କରି, କିନ୍ତୁ ସେଇ ଶୀତ ମାସର କଥା, ସେ ଯଦି ଶୀତ ମାସେ ମୁଇଁ ତାକେ ପେଟ ତଲେ ଶୁଏଇଥିବି, ହଁ, ହଁ। ବୋଇଲେ ମୋର୍ କୃଷ୍ଣ ଯଦି ଏକ କରିଦେବା, ବୋଇଲେ ମୋର୍ ପିଲା ଶୀତେ ହେଇଯିବା ବୋଲିକରି ମୁଇଁ କଞ୍ଚା ଜାଗା ତି ଶୁଇକରି ତାକେ ଶୁଖା ଜାଗା ତି ଶୁଏଇଥିଲି। ହଁ, ହଁ। ମୋର୍ ଆଗରୁ ଯଦି ସେଇ ମରିଯିବା, ବୋଇଲେ ମୋର୍ ଜୀବନଟା ବଚବା କେଁ ବୈଦ ବୁଢ଼ା? ବଚବା କେଁ ବୈଦ? ଦରକାର ପଡ଼ିଲେ ମୋର୍ ଜୀବନ ପଛେ ଦେଇଦେବି, ହେଲେ ମୋର୍ ପୁଅକେ ବଞ୍ଚେଇ ଦିଅ ବୈଦ। ବଞ୍ଚେଇ ଦିଅ ବୈଲେ। ତ ଦେହର ଖୁନ ଅଛି ସବ ନିଅ ଆର୍ କୃଷ୍ଣ ଥି ଭର। ତାପରେ ବୈଦ ବୁଢ଼ା କାଁ ବୈଦ ବୁଢ଼ା କାଁ ବୋଇଲେ ଜାଣିଛ? କାଁ ବୋଇଲେ? ଯଦି ଗୁଟେ ଉପାୟ କରବୁ ବୋଇଲେ ତୋର ପିଲା ବଞ୍ଚବା ଯଶୋଦା। କେନ୍ତା କରି ବଞ୍ଚବା? ତ ସେ ଉପାୟଟା କାଣା ବତାଲେ? ଆଗ 100 ଛିଦ୍ର କୁମ୍ଭ ରହିଥିବ, ସେ କୁମ୍ଭେ ଯେହୁଁ ନୀର ଆଣିବ, ସେହି ନୀର କୃଷ୍ଣ ଗାଧଇଲେ ଜର ଛାଡ଼ିବ ବୈଦ କହିଲେ। ତ ବୈଦ ବୁଢ଼ା ବୋଇଲେ, ଗୁଟେ ମାଠିଆ ମାଠିଆରେ 100ଟା କଣା ଥିବା, 100ଟା କଣା ଥିଲା ମାଠିଆରେ, ଯିଏ ଯଦି ଯମୁନାରୁ ପାଣି ଆନିକରି କୃଷ୍ଣଙ୍କୁ ଗୁଧାବା, ହଁ। ବୋଇଲେ କୃଷ୍ଣଙ୍କର ନବ ଜର ଛାଡ଼ବା ବୋଇଲେ। ହଁ, ହଁ। ତ ଯଶୋଦା ଶୁଣିକରି ଆଶ୍ଚର୍ଯ୍ୟ ହେଇଗଲେ। ହଁ, ହଁ। ଆଉ ଗୁଟେ ମାଠିଆରେ ଗୁଟେ କଣା ଥିଲେ ତ ଯମୁନାରୁ ପାଣି ନାଇଁ ଆସେ ବୈଦ ବୁଢ଼ା। ପାଣି ନାଇଁ ଆସେ। 100ଟା କଣା ଥିଲା ମାଠିଆରେ କେନ୍ତା କରି ପାଣି ଆସଲା? ତ ବୈଦ କାଁ ବୋଇଲେ? ଆଗୋ ଯେଉଁ ସ୍ତ୍ରୀ ସତୀ ହୋଇଥିବ, ସେ କୁମ୍ଭେ ନିଶ୍ଚୟ ନୀର ଆଣିବ। ସେହି ନୀର କୃଷ୍ଣ ଗାଧଇଲେ, ଜର ଛାଡ଼ିବ ବୈଦ କହିଲେ। ଯଦି ଗୋପପୁରରେ ଯଦି ସତୀ ସ୍ତ୍ରୀ ଅଛନ୍, ହଁ, ହଁ। ବୋଇଲେ 100ଟା କଣା କାଣା, 200ଟା କଣା ଥିଲେ ବି ଯମୁନାନୁ ପାଣି ଆନି ପାଣି ଆନବା ବୋଇଲେ। ଆଉ କୃଷ୍ଣଙ୍କୁ ଯଦି ସେ ପାଣିଟା ଗୁଧାବା, ବୋଇଲେ କୃଷ୍ଣଙ୍କର ନବ ଜର ଛାଡ଼ବା ବୋଇଲେ। ବୋଇଲେ। ତ ଯଶୋଦା ବୋଇଲେ, ଆମର ଗୋପପୁରରେ ସମସ୍ତେ ସତୀ ସ୍ତ୍ରୀ, ହଁ, ହଁ। କେବଳ ରାଧା ହିଁ ଦୁଚାରୁଣୀ। ରାଧା ମୋର ପୁଅ ସଙ୍ଗେ ପ୍ରେମ ସମ୍ପର୍କ ରଖିଛି, ରାଧାକେ ଛାଡ଼ିଦେଲେ ସମସ୍ତେ ସତୀ ସ୍ତ୍ରୀ ବୋଇଲେ। ହଁ। ଆଉ ସବୁ ଗୋପୀମାନଙ୍କୁ ଡାକିଲେ, ହଁ। ଆଉ ଗୁଟେ ଗୁଟେ ମାଠିଆ ଦେଲେ, 100ଟା କଣା ଥିଲା ଗୁଟେ ମାଠିଆରେ। ହଁ, ହଁ। ତ କାହାର ମାଠିଆରେ ବି ପାଣିଟା ନାଇଁ ଆସେ। ନାଇଁ ଆସଲା। ସମସ୍ତେ ଅସତୀପଣ ତାଙ୍କର ଥିଲା ବୋଲି। ହଁ, ହଁ। ଶେଷକେ ବାଧ୍ୟ ହୋଇକରି ଯଶୋଦା ରାଧାର ପାସକେ ଗଲେ, ହଁ, ଆଉ ରାଧାଙ୍କୁ କହିଲେ ଯେ ମୋର ପିଲାର ଜୀବନ ଆଉ ତମର ହାତେ ରାଧା, ଯଦି ପ୍ରକୃତେ ତମେ ଯଦି ସତୀ ସ୍ତ୍ରୀ ବୋଇଲେ 100ଟା କଣା ଥିଲା ମାଠିଆରେ ଯଦି ମୋର ପୁଅକେ ପାଣି ଆନିକରି ଗୁଧାବ, ହଁ। ବୋଇଲେ କୃଷ୍ଣଙ୍କର ନବ ଜର ଛାଡ଼ବା। ଶେଷକେ ମୁଇଁ ଆଗକେ ପଛକେ କିଛି ନାଇଁ ଭାବି, ଆଉ ମୁଇଁ ଯମୁନାକେ ପ୍ରବେଶ କରୁଛେଁ। ହଁ, ହଁ। ଆଗୋ ମୁନି ଯେ ଧରିଣ କଳସ, ମୁଖ ହେଉଥାଏ ହସ ହସ, ମୋର ଗେହ୍ଲା ହସ ହସ। ଯମୁନା କୂଲେ ପ୍ରବେଶ ହେଲି, ଧର୍ମ ସାକ୍ଷୀ ରଖି ମୁଇଁ କୁମ୍ଭକୁ ପୁରାଇଲି। ଆମର ଯେନ୍କି ବିଦୁଷା ମା ଆସିକରି ସମ୍ମାନ ସହିତ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କ ଗୃହରେ ବିରାଜମାନ କରିଥାନ୍ତୁ। ବୋଲେ ଆନନ୍ଦେ ଏକ ବାର। ହରି ବୋଲ। ତାଙ୍କ ଗୃହରେ ସେଇ ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ଛତ୍ର ଆଡ଼େକ ରଖିଥାନ୍ତୁ ଏକ ବାର। ହରି ବୋଲ। ତ ଯେତେବେଲେ ଯମୁନାକେ ରାଧା ପ୍ରବେଶ କରିଛନ୍, ହଁ, ହଁ। ଭଗବାନ ଶ୍ରୀକୃଷ୍ଣଙ୍କର ଦୁଇଟା ପୁଅ ରାଧାଙ୍କର ଗର୍ଭରୁ ଜନ୍ମ ହେଇଥିଲେ। ହଁ, ହଁ। ତ ରାଧା ଯେତେବେଲେ କୃଷ୍ଣ ସଙ୍ଗେ ପ୍ରେମ ସମ୍ପର୍କ ରଖିଥିଲେ ବୋଲିକରି ଗୋପପୁରେ ରାଧାକେ ଦୁଚାରୁଣୀ, ବିଟପି, କଲଙ୍କିନୀ। ମାଇଁ ଗୋ। ତ ଯେତେବେଲେ ଯମୁନାକେ ମୁଇଁ ପ୍ରବେଶ ହେଇଛେ ଗୋ ବାବୁ। ହଁ। ଆଗୋ ମାଇଁ। ହଁ। କୃଷ୍ଣଙ୍କର ଔରସରୁ ତ ଜନ୍ମ ହେଇଥିଲା ବୋଇଲ, ସେ ଛୁଆମାନଙ୍କର ନାଁ ନାଇଁ କହିକରି ଆଗକେ ଭାଗି ଯାଉଛ। କହେମି ଯେ, ବୋଇଲେ ତମେ କାଣା ଭାବିଥିଲ ଜାଣିଛ? ହଁ, ହଁ। ରାଧାକେ ପ୍ରେମ କଲି ବୋଲିକରି ମୋର ଔରସରୁ ଦୁଇଟା ସନ୍ତାନ ହେବା। ହଁ, ହଁ। ଇ ସନ୍ତାନକୁ ଯଦି ଜାଣି ପାଇବେ, ବୋଇଲେ ସମସ୍ତେ ତମକୁ ଅସତୀ ବୋଲବେ ବୋଇଲେ, ଆର୍ ତମେ ଛୁଆ ଥିଲା ବେଲେ ହିଁ ତମର ପୁଅ ମାନକେ ତମେ ମାରି ଯେ ତାଙ୍କର ନାଁ ତ ଥିବା ନା ସଖା? ଗୁଟେକର ନାମ ହଉଛେ ପ୍ରବୀଣ ଏବଂ ଆଉ ଅନ୍ୟଙ୍କର ନାମ ହଉଛେ ପ୍ରବଳ। ପ୍ରବଳ। ସେ ପ୍ରବୀଣ ପ୍ରବଳକେ ଭଗବାନ ଶ୍ରୀକୃଷ୍ଣ ତାଙ୍କର ଛୁଆକେ ମାରି ଦେଇଛନ୍। ସେଇ ଛୁଆଟା ରାଧାଙ୍କର ସତୀପଣ ରକ୍ଷା କରିବା ପାଇଁ ସେ ଜାଗାରେ ବାହାରିଥିଲେ। ଗୁଟେ ଛୁଆ ହେଇଥିଲା ଯେ ଶଙ୍ଖ, ଆଉ ଅନ୍ୟଟି ଛୁଆ ହେଇଥିଲା ଯେ ଚକ୍ର। ଚକ୍ର। ଶଙ୍ଖ ବାଜୁଥାଏ ଆଉ ଚକ୍ର କିନ୍ଦ୍ରି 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 ମାଠିଆର କଣା ମାନକେ ଚୁଟୁଥାଏ। ତେଣୁ କରି ରାଧାଙ୍କର ମାଠିଆରେ ଟିକେ ବି ପାଣି ନି ଗଲା। ହଁ, ହଁ। ଆଗୋ ନୀର ଧରି ଆସେ ଧୀର ଧୀର, ଗୋଟାଏ କଣାରେ ଝର ଝର, ମୋର ଗେହ୍ଲା ଝର ଝର। ଯେତେବେଲେ ଯମୁନାନୁ ପାଣି ଆନିକରି ମୁଇଁ ଘରକେ ଫେରୁଥାଏଁ, ହଁ, ହଁ। ତ ରାଧାଙ୍କର ମାଠିଆରେ ତ 100ଟା କଣା ଥିଲା। 100ଟା କଣା ଥିଲା। 100ଟା କଣାରୁ ପାଣି କେନ୍ ମାଠିଆରେ ବି, କେନ୍ କଣାରେ ବି ନାଇଁ ଗଲି, କିନ୍ତୁ ଗୁଟେ କଣାରେ ଥପ୍ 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 ପାଣି ଗଲୁଥିଲା। ତାହେଲେ ତମେ ବି ଅସତୀଟା। ନାଇଁ, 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 ନାଇଁ। କାଏଁ ହେଲା ଯେ ଗଲୁଥିଲା ସେଟା ପଚର। ଅସତୀ ବୋଲି କହିଲ କଣ? कि दाल में कुछ काला था क्या? ବୋଇଲେ କାଏଁ ହେଲା ଯେ ଗୁଟେ ମାଠିଆରେ ପାଣି, ଗୁଟେ କଣାରେ ପାଣି ଗଲୁଥିଲା। ଯେତେବେଲେ ଯମୁନାନୁ ମୁଇଁ ପାଣି ଆନିକରି ଘରକେ ଫିରୁଥାଏଁ, ଫିରୁଥ। ମୋର୍ ମା ଗାଈ ଏବଂ ବାଛୁରୀକେ ଧରିକରି ଗାଈକେ ଦୁହୁଥାଏ। ହଁ, ହଁ। ତ ମୋର୍ ମାକେ ସେ ବାଛୁରୀଟା ପରେଶାନ କରି ଦଉଥାଏ। ହଁ, ହଁ। ତ ମୋର୍ ମା ମତେ କହିଲେ ଯେ, "ଏଇ ବାଛୁରୀକେ ଟିକେ ଧରି ଦେ, ଯେ ମୁଇଁ ଗାଈକେ ଟିକେ ଦୁହିସି, ତାପରେ ତୋର କାର୍ଯ୍ୟରେ ତୁଇ ଲାଗବୁ।" ହଁ, ହଁ। ଯେନ୍ତା ବାଛୁରୀକେ ମୁଇଁ ଉଙ୍ଘେଇ କରି ଧରିଛେଁ ଗୋ ବାବୁ, ସେ ବାଛୁରୀଟା ମୋର୍ ଦେହରେ ପରିସ୍ରା କରିଦେଲା। ହଁ, ହଁ। ସେ ବାଛୁରୀ ଯୋନି ଦୋଷଟା ମୋର୍ ଉପରେ ଲାଗିଗଲା। ଲାଗିଗଲା। ବୋଲିକରି ମୋର୍ ମାଠିଆରେ ଗୁଟେ କଣାରେ ପାଣି ଗଳିଲା। ଗୁଟେ କଣାରେ? ଆଗୋ ନୀର ଆଣି ତତେ ଗୁଧାଇଲି, ଜର ଛାଡ଼ି ଗଲା ତୋର ବନମାଳୀ ମୋର ଗେଲା ବନମାଳୀ। ଅସତୀ ପଣରୁ ମୁଁ ହେଲି ସତୀ, ବୁଝାଇ ଦେଲି ବାପ ଶ୍ରୀପତି ମୋର ଗେଲା ଶ୍ରୀପତି। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା। ଏହିପରି ଦ୍ୱାପର ଯୁଗରେ ରାଧାଙ୍କର ମଧ୍ୟ ପରୀକ୍ଷା ହେଇଥିଲା। ଆଉ ମୁଇଁ ଆଣିକରି ଯେତେବେଳେ ତମକୁ ପାଣିଟା ଗୁଧେଇଥିଲି, ମୋର ହସ୍ତରେ ତମର ନବଜରଟା ଛାଡ଼ିଥିଲା ବୋଲିକରି ଦ୍ୱାପର ଯୁଗରେ ସମସ୍ତେ ଜାଣିଥିଲେ ଯେ ରାଧା ଗୋଟେ ପ୍ରକୃତ ସତୀ ସ୍ତ୍ରୀ। ତାହେଲେ ଗୋ ମାଇ, ମତେ ଭିତରକେ ନିଅ। ହି ମା ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ପ୍ରଭୁ ନନ୍ଦର ନନ୍ଦନ। ରାଗେ କବାଟକୁ ପ୍ରଭୁ ମାଇ ଦେଲେ ଲାତେ, ଫିଟିଲା ଅର୍ଗଳି ଦେଖ ଖଞ୍ଜାର ସହିତ। ଉଠ ରାଇ ବୋଲି ବେନି ଭୁଜ ତୋଳି ପଲଙ୍କ ପରେ ବସିଲେ, ନାନା କେରି ଆରମ୍ଭ। ହଁ, ଚଲ୍, ଚଲ୍, ଟିକେ ଦମୁ। ହଉ। ଏନ୍ତି କେ? ଚାଲ, ଏନ୍ତା ହେଲେ ଭଜନ କେ ଗାଅ। ଆରେ ଅନ୍ଧ ଡାକୁଅଛି କାଳିଆ।